ມື້ນີ້ສາວນ້ອຍພາມາຊົມລູກຮວກກົບ ຕອນນີ້ເພິ່ນກະເລີ່ມໂຕເປັນກົບນ້ອຍແລ້ວຈ້າ ຂຶ້ນມາກິນອາຫານຢູ່ເທິງບົກແລ້ວເນາະ. ດຽວສາວນ້ອຍໃຫ້ຊົມກົບນ້ອຍເດີ້. ຈາກລູກຮວກກາຍເປັນລູກກົບແລ້ວ ຕອນນີ້ຂຶ້ນມາກິນອາຫານແລ້ວຈ້າ. ນີ້ ເຮົາຊິເອົາອາຫານວາງໄວ້ ເພິ່ນກະຊິມາງອຍກິນແບບຕົວເມື່ອກີ້ນີ້ເນາະ ທີ່ເພິ່ນກະໂດດລົງໄປ. ນີ້ຈ້າ ຈາກລູກຮວກເປັນລູກກົບ ພັດທະນາການຂອງເພິ່ນເນາະ ພໍ່ແມ່ພັນຂອງກົບບ້ານນາໃນປີໜ້າ ໃນອະນາຄົດຈ້າ. ອີກບໍ່ດົນ ພື້ນທີ່ແຫ່ງນີ້ຈະເຕັມໄປດ້ວຍກົບ. ເອົ້າ ໄປແລ້ວ ຍັງຕົວເລັກ. ທຸກມື້ກໍມາຊົມກົບເນາະຈ້າ. ສາວນ້ອຍພາມາຊົມກົບເດີ້. ນີ້ ເລີ່ມເປັນໂຕຫຼາຍແລ້ວຈ້າ. ແຕ່ເຮົາກໍຍັງລ້ຽງບໍ່ເກັ່ງເນາະຈ້າ ເພາະວ່າເພິ່ນໃຫຍ່ບໍ່ສ່ຳກັນ. ໂຕທີ່ເປັນກົບແລ້ວກໍມີ ໂຕທີ່ຍັງເປັນລູກຮວກທີ່ຍັງມີຫາງຢູ່ແລ້ວກໍມີຈ້າ. ຕ້ອງຮຽນຮູ້ ແລະ ພັດທະນາການລ້ຽງໄປເລື້ອຍໆເນາະຈ້າ. ສຶກສາໄປນຳ ສາວນ້ອຍກັບບ່າວງົມສາວກະ ຝາກພີ່ນ້ອງເປັນກຳລັງໃຈໃຫ້ກັນແດ່ເດີ້. ຜູ້ໃດຮູ້ວິທີໃນການລ້ຽງກົບເກັ່ງໆກະຊ່ອຍແນະນຳໄດ້ເດີ້ຈ້າ. ບໍ່ອະນຸບານລູກຮວກ ໂອ້ຍ ຫາຟືນເມື່ອກີ້ກໍເມື່ອຍຫຼາຍ ກໍມາໃຫ້ອາຫານກົບອາຫານປາຈ້າ ບັດນີ້.